ଲାଗୁଛି ଏଇଟା। କେକଡ଼ା? ଏଇଟା ଯେ ନେବୁ ଡିଜାଇନଟା ତ ହବ, ଏଇଟା ନିଅ। ଏଟା କେତେ? ଦୁଇଟା ଯାକ ଏକା ଦାମ। ଏଇଟା ଯେ ନେବ ଏଇଟା ନିଅ, ତାର ସେଇ ଏକା ଦାମ ଅଛି। ଏଇଟା ମ୍ୟାଚିଂ ତାର ଅଛି। ତମେ ଯୋଉଟା ପସନ୍ଦ କରୁଛ ନିଅ, ମୋର କିଛି କହିବାର ନାହିଁ। ସବୁ ଭଲ ଲୁଗା ଅଛି। ଦେଖ, ଏଇ ଦୁଇଟା ନିଅ ଯେ ନେବ, ସେ ଦୁଇଟା ନେବ। ତାର ଇଏ କାଛା ଦେଲା ହବ, ସିଏ କାଛା ଦେଲା ହବ। ଯୋଉଟା ଆପଣ କହିବେ ସେଇଟା। ᱱᱚᱣᱟ ᱦᱟᱛ ᱛᱟᱭ ᱢᱤᱫᱴᱤᱡ ᱜᱮ ᱟᱨ ᱮᱴᱟᱜᱟᱜ ᱠᱚ ᱚᱰᱚᱠ ᱦᱚᱪᱚᱭᱟ᱾ ᱵᱟᱹᱱᱩᱜᱼᱟ, ᱱᱤᱛᱚᱜ ᱫᱚ ᱤᱭᱟᱹ ᱫᱚ, ᱱᱤᱛᱚᱜ ᱵᱟᱠᱚ ᱚᱰᱚᱠᱟ᱾ ᱵᱟᱝ, ᱱᱟᱥᱮᱱᱟᱜ ᱵᱟᱦᱟ ᱠᱚᱫᱚ ᱵᱟᱹᱱᱩᱜ ᱟᱹᱱᱤᱡ ᱞᱟᱛᱟᱨ ᱨᱮ᱾ ᱵᱟᱹᱱᱩᱜᱼᱟ᱾ ᱞᱩᱢᱟᱹᱝ ᱥᱟᱹᱲᱤ ᱫᱚ ᱥᱤᱢᱯᱤᱞ ᱫᱷᱟᱨᱟ ᱜᱮ ᱵᱮᱥᱟ᱾ ᱟᱫᱚ ᱱᱮᱛᱟᱨ ᱢᱟ ᱚᱱᱟ ᱦᱚᱸᱠᱚ ᱯᱚᱥᱚᱸᱫᱟᱜ ᱠᱟᱱ ᱛᱟᱵᱚᱱᱟ᱾ ᱟᱪᱪᱷᱟ, ᱟᱢᱟᱜ 300 ᱢᱮᱱ ᱠᱮᱜᱼᱟ᱾ ᱦᱳᱭ, ᱢᱟ ᱛᱚᱵᱮ ᱢᱮᱛᱟᱭ ᱢᱮ᱾